ກາບສະບາຍດີລອບສວຍຈ້າພີ່ນ້ອງຈ້າ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍ ຄືເກົ່າຄືເດີມເດີພີ່ນ້ອງ. ນ້ອງບອຍກັບມາແລ້ວ ມາແລ້ວ ນ້ອງບອຍກັບມາແຕ່ປັ່ນເຂົ້າແລ້ວຈ້າພີ່ນ້ອງ. ຈະໃຫ້ນ້ອງບອຍພາໄປເອົາຂະໜົມຈ້າ ຂະໜົມກ້ຽງຮ້ານພີ່ນ້ອງເອີຍ. ຕ້ອງລີບໄປເອົາ ມາແລ້ວກໍລີບໄປເອົາ ດຽວຕອນທ່ຽງມີງານລໍອີກ ໄປອີກລອບທ່ຽງລອບບ່າຍ ເພາະວ່າເພິ່ນກຳລັງກູ້ເຂົ້າຂຶ້ນມາແລ້ວ. ອໍ ຕ້ອງລໍເພິ່ນກູ້ແລ້ວ ແລ້ວກໍໄປປັ້ນໃຫ້ເພິ່ນຕໍ່ອີກ. ຖືໂອກາດໃຫ້ນ້ອງບອຍພາໄປຊື້ຂະໜົມມາໃຫ້ນ້ອງບິກຂາຍກ່ອນພີ່ນ້ອງ ມັນເບິດຄັກອີ່ຫຼີແຫຼະ. ແລ້ວກໍຊິໄປແວະຊື້ຂະໜົມເສັດກະ ໄປແວະເຮືອນເຈ້ສີຈ້າ ເຈ້ສີໂທມາໃຫ້ໄປກິນເຂົ້າປຸ້ນຈ້າພີ່ນ້ອງ ກໍເລີຍຊິໄປແວະເພິ່ນຈັກໜ້ອຍ ແຕ່ວ່າກ່ອນຊິແວະກະໄປຊື້ຂະໜົມຊະກ່ອນເນາະ. ໄປຕາມປ້າບົວກັບນ້ອງບອຍໄປບ້ານເຈ້ສີຈ້າພີ່ນ້ອງ ໄປນຳກັນຈ້າ ໄປກິນເຂົ້າປຸ້ນແຊບໆ ບ້ານເຈ້ສີຈ້າ. ຮອດແລ້ວ ຂະໜົມກ່ອນຈັກໜ້ອຍ ໄປໂຍ ຂະໜົມກ່ອນ ຈະໄປກິນເຂົ້າປຸ້ນແຊບໆນຳກັນພີ່ນ້ອງເດີ. ຮ້ານເພິ່ນກໍໃຫຍ່ເຕີບ ໄດ້ຢູ່ ໄດ້ຢູ່. ເອົາບະໝີ່ນີ້ບໍ່? ມັນເປັນແນວໃດ? ບໍ່ຮູ້ຈັກ. ອັນນີ້ຖົງໜຶ່ງເນາະ. ເມື່ອໃຫ້ເຂົາລອງກິນເບິ່ງ ມັນມີຫຼາຍສີຢູ່ເດ້. ມີໄວ້ແນ່ເບິ່ງດູນະ ອັນໃດມັນແຊບ? ຈັກເດ ຜົມກໍໄມ່ຮູ້ນະ. ໂອ້ຍ ຂະໜົມລັດໜ້າ. ຂະໜົມຂວາງທາງພໍ່ບົວພີ່ນ້ອງ. ຂະໜົມເພິ່ນກໍເຫ່ຍລົງມາເຕັມເບິດເລີຍ. ໂອ້ຍ ແໜ້ນຕຶກໆ ງ່າຍໂພດ. ລະວັງລົ້ມເບິດຊັ້ນນະ ຊິໄດ້ເໝົາເບິດທັງຊັ້ນ. ປູໄທ ປູໄທ. ເລ ເລ. ໂອ້ຍ ສອງສາມອັນກໍເຕັມແລ້ວ. ການ້ອຍ. ເອົາໄປເອົາລົດໃຫຍ່ນະຄັນນັ້ນນະ. ແຊບບໍ່ແກງລາດຕົວນີ້? ບໍ່ຮູ້ ບໍ່ເຄີຍກິນ. ຢ່າງດຽວ ກໍບໍ່ເອົາຢ່າງດຽວ. ໄປ ທາງໜ້າຕໍ່. ຮະ? ພໍແລ້ວ ເຕັມແລ້ວ ເຕັມສອງອັນ. ໄປທາງໃດລະແມ່ບາດນີ້? ພຸ້ນແຫຼະ ທາງໃຫຍ່ຢູ່. ໂອ້ ລົດໄປທາງພໍ່ບົວໄປບໍ່ບາດນີ້? ບໍ່ແມ່ນພໍ່ບົວໄປທາງລົດໄປເດ້. ໄປ. ເອົາຫຼາຍ ເພາະວ່າມໍເຕີໄຊມາ ສອງລົດເຂັນ. ຊິແວ່ເຮືອນເຈ້ສີຢູ່ ມັນຍາກ. ມາ ມາ ໃຜມີນະ? ໂອ້ ເປັນໂຊນ ເປັນໂຊນໄປ ຮ້ານເພິ່ນ. ໄປ ໄປເບິ່ງຜູ້ບ່າວໜຸ່ມນ້ອຍນີ້ ລາວຜູ້ຢາກອອກກ້ອງນຳ. ມາເອົາເຄື່ອງຍາມໃດລະ ເຈົ້າຄືບໍ່ຖືກ້ອງມາອີ່ຊັ້ນລະ? ເວົ້າອ້າຍນະ. ຍິງ ຍິງ ໃຊ່ຄົນຍິງນະ. ມາຍິງໃຫ້ແດ່. ໂອ້ ສອງລົດເຂັນນຳເມືອໄດ້ບໍ່? ເຕັມເລີຍ. ອັນນີ້ແມ່ພາຍເອົາຂະໜົມນີ້. ລາງວັນທີໜຶ່ງແມ່. ຮະ? ລາງວັນທີໜຶ່ງ. ລາງວັນທີໜຶ່ງ. ໂອ້ຍ. ໃສ່ກະສອບຫຼືໃສ່ຖົງ? ໃສ່ກະສອບກໍໄດ້ ກໍໄດ້ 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 ຕັ້ງຫັ້ນ ພີ່ນ້ອງ ປ້າບົວຊິເມືອແບບນີ້ໄດ໋. ໄປ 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 ແລ້ວກໍໄປແວະກິນເຂົ້າປຸ້ນພີ່ນ້ອງ ແວະກິນເຂົ້າປຸ້ນເຮືອນເຈສີ ແລ້ວຄ່ອຍກັບ. ໄປ ກັບມາເຖິງຮ້ານແລ້ວພີ່ນ້ອງ. ເຖິງຮ້ານແລ້ວ. ສຽງລົດໄປ ຈັກເຂົາເຈົ້າຈອດເຮັດຫຍັງ. ເອົາອັນນາຍບິກເດີ ເງິນນະເດີ. ມາກະຈັດຂາຍ ເພາະວ່າ ຈ້າ ເພາະວ່າກ້ຽງຄັກ ຂະໜົມຢູ່ຮ້ານປ້າບົວ ຈົນບໍ່ເຫຼືອອີ່ຫຍັງ ກ້ຽງອ້ອຍຊ້ອຍ. ຕອນກັບມາວ່າຊິໄປແວະເຈສີຈັກໜ້ອຍພີ່ນ້ອງ ແຕ່ວ່າເພິ່ນບໍ່ຢູ່ເຮືອນຈ້ະ ໄປແວະນິດໜຶ່ງ ເພິ່ນບໍ່ຢູ່ເຮືອນ ເພິ່ນລົງວັດ ປ້າບົວກັບນ້ອງບອຍກໍເລີຍບໍ່ໄດ້ອັນນັ້ນ ບໍ່ໄດ້ຢູ່ ມາເລີຍ ລົດພ້ອມ ລົດໜັກພ້ອມແນ່ ນ້ອງບອຍວ່າ ຊື້ນ້ຳຊື້ນົມຊື້ຂະໜົມຫຍັງມາລຸງທຸງນາງ ກໍເລີຍ ເພິ່ນບໍ່ຢູ່ກໍເລີຍມາພີ່ນ້ອງ ວ່າຊິມາແວະກິນເຂົ້າປຸ້ນແຊບໆ ບໍ່ເປັນຫຍັງເນາະ ບໍ່ເປັນຫຍັງ ເຈົ້າພາບເພິ່ນມີວຽກລົງໄປວັດ ໄປບໍ່ຖືກຈັງຫວະເລີຍເນາະພີ່ນ້ອງ ບໍ່ຕີບໍ່ວ່າກັນລະ ກະພ້າວກັບຢ້ານຫົວໜ້າງານນ້ອງບອຍໂທມາຕາມນ້ອງບອຍແດ່ ກະພ້ອງນັ້ນນະ ປ້າບົວກະລີບໆແດ່ ເພິ່ນໂທມາຍາມໃດກໍບໍ່ຮູ້ເດ້ເນາະ ມີງານເພິ່ນກໍໂທມາປຸບກໍຕ້ອງໄປປັບ ອັນນີ້ເດ້ພີ່ນ້ອງ. ບິກຊີ ຊ່ອຍກັນ ສອງໜຸ່ມຊ່ອຍກັນ. ສະບາຍດີປ້າລຸງ. ໄດ້ເດີ ອັນນີ້ຂາຕຶງ ຂາປະຈຳຢູ່ຮ້ານ ໝູ່ໄປໃສກໍບໍ່ໄດ້ໄປນຳໝູ່ແຫຼະພີ່ນ້ອງ ຄົນນີ້ນະ. ເອົາຫ້ອຍ ລູກຄ້າແຮ່ງກະຂະໜົມເບິດແລ້ວ ຂະໜົມເບິດແລ້ວ ຢູ່ໃຜມາກໍໄດ້ ບໍ່ເບິດຈັ່ງໃດ ມີແຕ່ໄປກັບໄປ ປ້າບົວກໍໄດ້ ໄປມາເມື່ອຍແລ້ວພັດບໍ່ໄປຊະ ຊື້ຂະໜົມ ຜັດວັນປະກັນພຸ້ງຢູ່ຫັ້ນແຫຼະ ເອົາຈົນເບິດກ້ຽງບໍ່ເຫຼືອ ເຫຼືອຫໍ່ດຽວອ່ອນຕ້ອນພີ່ນ້ອງ. ແຕ່ກໍມີທາງນັ້ນຢູ່ອີກສອງຊັ້ນ ພວກເປັນກ່ອງໆກໍຊິເອົາໄວ້ທາງນັ້ນ ພວກໄອສະຄຣີມກໍຊິໄວ້ຕູ້ນີ້ ນ້ຳດື່ມ ນົມຫຍັງກໍຊິໄວ້ຕູ້ນັ້ນ ປະມານນັ້ນແຫຼະພີ່ນ້ອງ. ຂອງຂາຍປ້າບົວກໍບໍ່ມີອີ່ຫຍັງມາກມາຍດອກ ເອົາເຈາະໄອ້ແຈະ ພໍໄດ້ອັນ ພໍໄດ້ໃຫ້ນ້ອງບິກບໍ່ວ່າງ ຂາຍພໍເອົາເຍາະແອແຍະ. ອີກຢ່າງໜຶ່ງມັນກໍເປັນບ້ານນ້ອຍພີ່ນ້ອງ ຂາຍສະເພາະຂອງທີ່ຄົນໃນບ້ານເພິ່ນໃຊ້ ບໍ່ໄດ້ມີຄົບທຸກຢ່າງດອກພີ່ນ້ອງ. ເພິ່ນຖາມຫາອີ່ຫຍັງກະ ປ້າບົວກໍຄ່ອຍເອົາມາແນວນີ້. ລືມປາແດກ ລືມປາແດກ ເອີ ພໍດີມື້ແລງ ລືມຫຍັງບໍ່ລືມ ລືມປາແດກ ຂາດບໍ່ໄດ້ເລີຍຄືປາແດກ. ເນີ້ຍ ໄປຊື້ຂອງແຕ່ລະເທື່ອ ປ້າບົວຕ້ອງລືມ ຕ້ອງມີບາງຢ່າງທີ່ຕ້ອງລືມ ເພາະວ່າບໍ່ໄດ້ຈົດໄປ ອາໄສຄວາມຈຳ. ຈັດໄປ ບິກຊີ ຈັດໄປ. ແຕ່ລູກຄ້າມາກໍດີໃຈແລ້ວ ແນມເຂົ້າມາເຫັນຂະໜົມບິກຊີ ຫອຍຍຳໆ. ອັນນີ້ມາເພິ່ນວ່າ ເຫັນເປົ່າແປນຢູ່ ລູກຄ້າກໍບໍ່ຈັກແນວຊິເລືອກ ເລີງໆເລງໆ. ແພນດ້າ ຂະໜົມກໍມີແຕ່ເອົາມາແຕ່ຝັ່ງໄທເບິດແຫຼະພີ່ນ້ອງ ບໍ່ມີດອກຂອງລາວຂອງຫວຽດ ເຂົາບໍ່ເອົາມາຂາຍ ມີແຕ່ຂອງໄທລ້ວນໆ. ຫໍ່ລະ 5 ບາດ 5 ບາດ 5 ບາດຈ້າ ກຳໄລປ້າບົວນະ. ຖົງນີ້ໄດ້ 5 ບາດນີ້ພີ່ນ້ອງ ເບິດຖົງໃຫຍ່ ເບິດໂລໜຶ່ງ ບໍ່ໄດ້ອີ່ຫຍັງມາກມາຍ ແຕ່ກໍເອົາມາພີ່ນ້ອງ ແນວມັນຂາດບໍ່ໄດ້ຂະໜົມເນາະ ເດັກນ້ອຍ ໄດ້ໜ້ອຍກໍເອົາ ຕື່ມກັນ. ອ້າຍແຊເຄື່ອງດື່ມ ນ້ອງຫ້ອຍຂະໜົມ ຊ່ອຍກັນ. ໂດຍພີ່ນ້ອງ ປ້າບົວກໍບໍ່ມີຫຍັງຫຼາຍລະຈ້າ ຊິອຳລາພາຈາກລະຈ້າ. ພົບພໍ້ປ້າບົວ ແລະ ຄອບຄົວໃນຄລິບໜ້າເດີພີ່ນ້ອງ. ຂອບຄຸນທຸກກຳລັງໃຈ ຂອບຄຸນທຸກໄລທຸກແຊ ຂອບຄຸນທຸກການຕິດຕາມ ຂອບຄຸນທີ່ບໍ່ຂ້າມໂຄສະນາປ້າບົວເດີພີ່ນ້ອງ. ສະບາຍດີ. ອີກຄົນໜຶ່ງ ຫັນມາ ສະບາຍດີ.